सर्वभूतेषु देबी सर्वभूतेश शक्ति रूपेणस्थिता जा देबी सर्वभूतेश मतृ रूपेणस्तिता नमस्ते समस्त समस्त सम नम आज्ञा म आज माटा वर्तमान द्वितीय वर्ष मातिभा मु अक्षर अक्षर प्रतिक्षणले मार अनुभव आपणको निश्चय मोर अनुभव शेयर कि आमे प्रथमे घर बाहि ନ ନୂଆ ବସ୍ତ୍ର ପରିଧାନ କରି ଘରୁ ବାହାରି ମାଆଙ୍କ ପାଖକୁ ଯାଉ ମାଆଙ୍କ ପାଖକୁ ଆସିଲା ପରେ ସେଠାରେ ମାଆଙ୍କର ଆଜ୍ଞା ମାଳ ଆଉ ସବୁ ଦଣ୍ଡୁଆମାନଙ୍କର ନାମ ନାମ ଲେଖାଯାଏ ନାମ ଲେଖିଲା ପରେ ସେମାନଙ୍କର ପଇସା ଦେଲା ପରେ ପୁଣି ମନ୍ଦିରରେ ଦଣ୍ଡାମାଳକୁ ନେଇ ଆସି ଆମେ ଯାଉ କୁମ୍ଭାର ଘରକୁ କୁମ୍ଭାର ଘର ସେଠିରେ ସେଇଠୁ ଗୋଟେ ମାଟି ଶକ୍ତିକୁ ନେଇକି ଆସୁ ମାଟି ଶକ୍ତିକୁ ନେଇକି ଆସିଲା ପରେ ପୁଣି ଆମେ ଦଣ୍ଡଘରକୁ ଆସୁ दण्डहरू आसलाप माटी को नै पुणी जो कामनाकारी रह को पूरा दण्डु समस्तै मिसकि ताण्डको जाउँ दाण्डको गलाप पाट भुक्ता पाट दण्डुवा पडिदुवा संगे बाकी जो तेह्रभुक्ता अनि समस्तको दण्ड मै अकारीको दाण्डको जाउँ आउलाप मा पूजार्चना गरि बन्दापना पुणी पु आमेट खटुआ खटुली पर्वा चम्पर ଭୋଗହାଣ୍ଡି ଆଉ ଦଣ୍ଡ ରଖିଲା ପରେ ସେମାନଙ୍କୁ ଇଏ କରାଯାଏ ତା ପୂର୍ବରୁ କାମନାକାରୀ ଆମକୁ ଆବାହନ କରି ନେଇ ଆସେ ଫୁଲ ଚନ୍ଦନ ନେଇକି ଆବାହ୍ୱାନ କରି ନେଇ ଆସେ ଯାହାଫଳରେ ଆମେ କାମନାକାରୀଙ୍କ ପାଖକୁ ଆସୁ କାମନାକାରୀଙ୍କ ପାଖକୁ ଆସିଲା ପରେ ସମସ୍ତେ ପୁଣି ରେଡ଼ି ହୋଇଯାଆନ୍ତି କି ମାଆଙ୍କର ଯେଉଁ ଦଣ୍ଡଯାତ୍ରାରେ ଧୂଳିଦଣ୍ଡ ହେବ ଧୂଳିଦଣ୍ଡ କେଉଁ ଅନୁସାରେ ହେବ ପାଟଦଣ୍ଡୁଆ ଆଉ ପଡ଼ିଦଣ୍ଡୁଆଙ୍କର ନିର୍ଦ୍ଦେଶକ୍ରମେ ତାଙ୍କର କଥାକୁ ମାନି ଆମେ କାମନା କାରୀକ ଘରରେ ସାମ୍ନାରେ ଆମେ ଆମର ଧୂଳିଦଣ୍ଡକୁ ଆରମ୍ଭ କରୁ ଆଉ ଧୂଳିଦଣ୍ଡକୁ ଆରମ୍ଭ କରିବା ପରେ ଗୋଟେ ପରେ ଗୋଟେ ପର୍ଯ୍ୟାୟକ୍ରମେ ଯେ ଯେଉଁ ପ୍ରକାର ବୃତ୍ତିମତ ଅନୁସାରେ ରହିଛି ଦଣ୍ଡୁଆମାନଙ୍କର କୁ କୋପ୍ ଅନୁସାରେ କରିବା ପାଇଁ ପାଟଦଣ୍ଡୁଆ ପଡ଼ିଦଣ୍ଡୁଆଙ୍କ ନିର୍ଦ୍ଦେଶ ଅନୁସାରେ ଆମେ ଗୋଟେ ପରେ ଗୋଟେ ଦଣ୍ଡରେ ଧୂଳିଦଣ୍ଡର ନିୟମ ଅନୁସାରେ ଆରମ୍ଭ କରୁ ପୁଣି दूलीदंडर महत्व यहाँ गोटे आज्ञा गोटे दंड माँ माँ आसीचु आसमें ये दंड भोगे जो कि जो दंड ने आम जो कामना नहींकुँ माँ पाख को अक्षर अक्षर आज्ञा यहाँ निश्चय रूप से पालन हो जो कि मुनारे प्रत्यक्षदर्शी जोटा कि मु दंडिया हिसाब से आठ मत माँ कि आशीर्वाद देखते जहाँ फल आपड़े ठिया धुलीदण्डले आमे धुलीदेखि मायारी हे जहाँफे जो धान धान आदा हे त माँ र पूजा अर्चना पाइकि हलदी दरकार तो हलदी बटार कार्कम रहान के महाप्रभु घरको आस आसलाप भोग हे तापर कि स्थापन स्थापना मंदिर पर देवी आसे मा पाछोडी मंदिर मन्दिरको गाधै आसला मिरे आमे भी ବନାଉ ଯାହାଫଳରେ ମାଆ ଯେତେବେଳେ ପାଣିଦଣ୍ଡକୁ ଯିବେ ପାଣିଦଣ୍ଡରେ ହେଲା ପରେ ସେଇଠୁ ଅଗ୍ନିଦଣ୍ଡ ପାଣିଦଣ୍ଡ ସରିଲା ପରେ ଅଗ୍ନିଦଣ୍ଡ ହୋଇକି ମାଆଙ୍କୁ ଆସିକି ଆମେ ମନ୍ଦିରରେ ରଖିବା ପାଇଁ ବୋଲିକି ଧୂଳିଦଣ୍ଡରେ ମନ୍ଦିର ମଧ୍ୟ ଶେଷରେ ପ୍ରତିଷ୍ଠା କରୁ